ምን ተለቪዝዮን ኤርትርያ ሰላም ዲብ ቀድም እግል ሰዓት ለዱልያሙ ለህሌና አክባር ቀበት ዐድ ወካርጅ እግል ቀድም ክምቱ ከክመ ልሙድ ሰልፍ አርእስ አክባር። በዓል መስቀል እብ ነያረት ተዐየደ። ዲብ እቅሊም ጋሽ በርከ እብ ዓመት ሓለት ዘርእ ሰኒ ህሌት። ዲብ እቅሊም ቅብለት በሐር ቀያሕ ፍዲት ያብሶ ለከስስ ህድግ ገብአ። ፖሊስ ናይጄርያ ስጁናም ክምሰል ዐተቀው ተአመረ። እት ብራዚል ለክስሐ ፔትሮል ሳደፋ። ረኢስ ዒራቅ ምስል ሱርያ ሕዱድ እግል ልትፈታሕ ክምሰልቱ ሸርሐ። በዓል መስቀል ዮም 28 ሰብተምበር ዲብ ኩለ ወጠን እብ ነያረት ተዐየደ። ዲብ አስመረ ሜዳን ሄለል ሰብተምበር እተ ለገብአት ዓደት፣ ሰብ ሰልጠት ሕኩመት ወጀብሀት ዲብ ኤሪትርያ ለመርከዞም ዲፕሎማሲን፣ ሜርሐት ድያናት ወእብ አላፍ ለልትዐለቦ ሙእምኒን ለሐድረው ዓደት፣ እብ ሜርሒት አሚን ዓም ቅዱስ ሲኖዶስ አቡነ ሉቃስ ወዐቃቢ መንበር ቅዱስ ፓትርያርክ ብፁዕ አቡነ ጴጥሮስ ናይ መክሰቲ ጸሎት ክምሰል ትሰምዐ፣ ዓደት ቅዳሰ እንደ ገብአት ለበዓል ለከስስ በርናምጅ ቀደመ። መምህር ስምኦን በየነ ታሪክ ምጸት በዓል መስቀል ለከስስ መሓደራት ሐቆ ለሀቦ፣ ሸዐብ ኤሪትርያ እሊ በዓል ሕሹም እብ ሕርየት ወሰላም እግል ለዓይድ ምን ቀድረ ሕሽመት እግል ሹሀዳና ቀደመ። ዲብ ደንጎባ እብ አሚን ዓም ቅዱስ ሲኖዶስ ብፁዕ አቡነ ሉቃስ ወዐቃብ መንበር ቅዱስ ፓትርያርክ ብፁዕ አቡነ ጴጥሮስ እንደ ትመርሐው ዳሜራ እብ አርበዕ እትጃህ ሐቆ ለባረከው ሽዕለት አብርሀው። ከምስል ሓክም እቅሊም ምግብ ሜጀር ጀነራል ረመዳን ዑስማን አውልያይ ዳሜራ አቅረሐው። ሙሽተርከት ህዬ ትምኔቶም ሰኔት እግል ዘበን ሐዲስ ሸርሐው። ዲብ እቅሊም ጋሽ በርካ እብ ዓመት ዲብ ግብለት ወምፍጋር ጸሓይ ለእቅሊም ሄነ ፍንቲት ሓለት ዘርእ ቀተሪ ወመዕያ ማይ ሰኒ ክምሰል ለህሌት ተሐበራ። ሓክም እቅሊም አሰይድ አብርሃ ጋርዛ እብ ሙዲር ዓም ፈረዕ ሐርስ ወዘርእ አሰይድ አቡበከር ዑስማን እንደተለ፣ ምን ዮም 24 እስክ 27 ሰብተምበር ዲባ ለወደያ ዝያረት፣ ዲብ መብዝሑ ድዋራት እበ ዐለት ዝላም ቅዝር እክል ዲብ ደረጀት ሰኔት ክምሰል በጽሐ፣ እትለ ሰነት እብ ብዝሐ ለትዘረአ ስምስም ህዬ ዲብ ደረጀት ዐጭድ ክምሰል በጽሐ ፈህመው። ለዝያረት ባካቱም ሐጀር፣ ገርገፍ፣ ከታይ፣ ማዕሎባ፣ ገሉጅ፣ ኮና፣ ሸሃቴ፣ ግርሜ፣ ዐዲ ማእለል፣ ዐዲ ሃኪን፣ ሽላሎ፣ ሸሸቢት፣ ማይ ቆቃሕ፣ ሀዳሙ፣ ተኾምብያ ለከምክም ዐላ። ሙደራእ፣ መስኡሊን ወብዕዳም ሐረስቶት ሄኒ እብ ሰበት ለሓለት ለሐርስ ወቀተሪ ተውዴሕ ክምሰል ሀበው ወኪል ኤሪና ሐበራ። እብ ፍንቲት እት ሙዴርየት ገሉጅ ዮም ዓመት ዝያድ 80,000 ሄክታር ክምሰል ዘርአ፣ ዝያድ 90 ምን ምእት ህዬ ዲብ ደማን ለበ ደረጀት ክምሰል ሀላ፣ ለመስኡሊን ዐማር እቅትሳድ እግል ኤሪና ተለወደዋ ሙቃበለት ሸርሐው። ዲብ ሙዴርየት ሻምብቆ ዝያድ 13,000 ሄክታር ክምሰል ዘርአ፣ እምበል እሊ፣ ዲብ ድዋራት ሕዱድ ለፈይሐ ክፋል ሙዴርየት ዝሩእ እብ ደረጀት ፍሬ ክምሰል በጽሐት አመራ። ሐድ 30,000 ሄክታር ለትዘረአ እተ ሙዴርየት ጋሽ ለዓልመ እተይ ሰኒ እግል ትጃቅፍ መስኢት ክምሰል ሀላ ተሐበራ። ሙዲር ዓም ፈረዕ ሐርስ ወአርድ እቅሊም ጋሽ በርካ አሰይድ አቡበከር ዑስማን ዲብ ሀበዩ ተውዴሕ፣ እትለ ሰነት እት ኩለ ለእቅሊም 205,000 ሄክታር ክምሰል ዘርአ፣ እሊ ምና እግል ልትሐረስ ለተኤተነ አርድ 90 ምን ምእት ክምሰልቱ እንደ ሐበራ፣ ሕኩመት ለአትፈረረቱ ትራክተራት ዶር ዐቢ ክምሰል ቀደመ አብርሃ። ሓክም እቅሊም ጋሽ በርካ አሰይድ አብርሃ ጋርዛ ዲበ ለሓለፈየ ልእከት፣ እብ ከረም ቅዝር ወጅህድ ሐረስቶት ዲብ ሓለት ሰኔት ባጽሕ ለሀለ ዘርእ አስክ ለእተ መታብዐት እግል ትግበአሉ፣ ለእተይ እብ ሒለት ሐረስቶት እግል ልእተ ሰበት ኢልትቀደር፣ ናይ ሰልፈት በክት እግል ልትሀየቦም፣ ሕኩመት ህዬ ለእተይ ዲብ ሸዐብ እግል ትወዝዑ፣ ተካሊፎም እበ ለትከርዕ ገበይ እግል ትዛበዩ ምኖም ተሐሰበ። ዲብ እቅሊም ቅብለት በሐር ቀያሕ እግል ፈዓልየተ ምን ዮም 15 እስክ 30 ኖቨምበር ዲበ ለገብእ ፊራሮ ፍዲት ያብሶ፣ ዲብ ዮም 24 ወ25 ሰብተምበር እት መዲነት ባጽዕ ህድግ ገብአ። እተ ለከስሶም ጀሃት ናይ ሽቁል ሰብ ሽርከት ለሻረከው እቱ ህድግ መስኡል ፈርዕ ውዛረት ዓፍየት አሰይድ ተስፋይ ተስፋጽዮን፣ ቅያስ መትመዳት ፍዲት ዲብ ለዐቤት ዲብ ለዐበ ምን መጽአ፣ ፍገሪት ጅህድ ወመሻረከት ሕበር ክምሰልቱ እንደ ሐበረ፣ ክሎም ምስል ሸዐብ ምን ቅሩብ ለሸቁ ጀሃት ዲብ ሰርገል ለኢቱን ለሀለ በርናምጅ ክም ዲማ እብ ፈዛዐት እግል ልሻርኮ ትፋነው። ዲብ ህድግ ዲብ አሻይር ያብሶ፣ መደረት ናይለ ሕማም ዲብ አጀኒት ወሸባባት፣ ሰበብ ወመሻክል ያብሶ ወአህምየት ፍድኢት ያብሶ እብ ፋይሕ ተህየበ። እት ውዛረት ዓፍየት መስኡል በራምጅ ፍድኢት አሰይድ ቴድሮስ ይሕደጎ እብ ጀህቱ፣ ለፊራሮ ወጠን እብ ሰፋየት እግል ትሰርገል፣ ዲብ ክል ሙዲርየት ለጅነት እንደ ተአሰሰት፣ ዲብ ሸዐብ አትፋዝዖት እት ወደ በርናምጅ ሰርግል ክምሰል ህሌት እንደ አሸረ፣ ለበርናምጅ ዝያድ 90 ምን ምእት ሀደፉ እግል ልብጸሕ መስኢት ክምሰል ሀለ አፍሀመ። ግዋር ድወል ዲብ ለብተን ዝያድ 20 ደውለት ናይ አፍሪቅያ ለልትረአ ሕማም ያብሶ፣ ዲብ ዐድናመ እብ ቅያስ ሑድ ልትረአ ክምሰል ጸንሐ እንደ ሐበረ፣ ዲብ ፈርዕ ውዛረት ዓፍየት እቅሊም ቅብለት በሐር ቀያሕ መስኡል ውሕዳት ዓኢላት ወመዓያ አሰይድ ዘድንግል ጎርጎርዮስ ህዬ፣ ሙጅተማዕ መደረት ለሕማም እንደ ፈሀመ መዓወነቱ እግል ለአዚድ ላከ። ደንጎባ ሙሽተረከት ሓለት ክል ሙዲርየት እት ሕሳብ እንደ አቴት እበ ባቱ ርዝቅ እግል ሰርገለ በርናምጅ ለሰደ ስታት አፍገረው። ዲብ እቅሊም ቅብለት በሐር ቀያሕ ዲብ ናይ ዶሉ ወሳብት መራክዝ ዝያድ 300 አልፍ ሸባባት ወ63 አልፍ አጀኒት እግል ልትፈዶ በርናምጅ ሀላ። እት ሙዲርየት አራዕተ ከደማት እጅትማዕየት እግል ልፍየሕ ወልትጠወር በርናምጅ ክምሰል ሀለ ሙዲር ለሙዲርየት አሰይድ ሀብተአብ ገብረአብ ምስል ኤሪና እተ ለወደየ መቃበለት ሐበራ። ከደማት አሳስ ዓፍየት፣ ተዕሊም ወማይ እግል ልትመደድ፣ ዲበ ለሐልፈየ ሰኖታት እበ ለገብአ ጅህድ፣ ፈዛዐት ወመሻረከት ሸዐብ ዲብ ዓፍየት ሰበት ዐቤት፣ ሞት እማት ወዓሉቅ ክምሰል ነቅሳ፣ ብዝሓም መዋጥኒን ህዬ ድራሰቶም እንደ አትመመው ዲብ ከደመት ሸዐቦም ክምሰል ህለው አብርሃ። ሸዐብ እብ ድዋሩ እንደ እት ሽቅየት አግቡይ፣ ሕፍዘት ወማይ ወትርበት መሻረከቱ ዛይደት ክምሰል ዐለት እንደ ሐበረ አሰይድ ሀብተአብ፣ እትለ ባይአመ ለህሌነ መርሐለት እሊ እግል ልትደቀብ፣ ዲብ ጠወሮት ከደማት እጅትማዕየት ዝያድ መትሐሳር እግል ልግበእ ክምሰልቱ ሸርሐ። እሊ ክእነ ዲብ እንቱ ስካን ኢግሮሊ እግል ኤሪና እተ ለሀበወ ሐብሬ፣ ዲበ ለዳሌት እግሎም ዕያደት ከደማት ሻፍግ ረክቦ ክምሰል ህለው እንደ ሐበረው፣ እግል ጠወሮቱ ዲበ ለገብአ ሀላ ጅህድ ምኖም ለልጠለብ እግል ለአትምሞ ዱልያም ክምሰልቶም አከደው። መስኡል ዕያደት ኢግሮሊ ሴድያይ ነርስ ሑሴን መሐመድ እብ ጀህቱ፣ ለልትሀየብ ሀላ ከደማት ዕያደት ለመጽኦቶም እንደ ኢልትሐደድ፣ ዲበ ባካት እተ ለሀለ ደገጊት ወቀወሺ ዲብ ልትሐረኮ ክምሰል ሸቁ እንደ ሐበረ፣ እብ ሸዐብ ወእዳረት ለትገብእ እግሎም ሰዳይት ዲብ አድምዖት ሽቅሎም ዶር ዐቢ ክምሰል ባ ተአመረ። እት ሙዲርየት አራዕተ 17 መአሰሳት ተዕሊም፣ ሐምስ መአሰሳት ዓፍየት ወከደማት ማይ ጽሩይ፣ 80 ምን ምእት ክምሰል ባጽሐ ወሳይቅ ለሙዲርየት ለአፍህም። ሰዋጌን ቀዋኒን ትራፊክ እንደ ሐሸመው ዲብ አንቀሶት ብቆት ዶሮም እግል ልቀድሞ ቃይድ ፖሊስ ትራፊክ እቅሊም ግብለት በሐር ቀያሕ ሜጀር ተክለብርሃን ዮሃንስ ትላካ። ዲብ መዲነት ዐሰብ ምስል ሰዋጌን ዲበ ለወደዩ ህድግ ሜጀር ተክለብርሃን፣ ኪደት ቀዋኒን ትራፊክ ወመሻክሉ እበ ከስስ ዲበ ሀበዩ ተውዴሕ፣ አሻይር ትራፊክ ኪደት፣ ኢመትነፋዕ መዕጸይት፣ ኢመታብዐት ዓፍየት መኪነትከ ሻፍገት ወእብ ሸፋግ ሰዋገት፣ ገሌ ምና እብ ሰዋጌን ለልትረአ ኪደት ቃኑን ትራፊክ ክምሰልቱ እንደ ሐበራ፣ ሰዋጌን ዲብ ሐረከቶም ፋዝዓም እግል ልግብኦ ፋና። ዲብ አቅሊም መስኡል ተሕቂቅ ብቆት ትራፊክ አሰይድ አሕመድ ሑሴን እብ ጀህቱ፣ ዲበ ሐልፈው ስስ ወርሕ ናይ ለሳደፈት ብቆት ትራፊክ ተቅሪር ሐቆለ ቀደመ። ዲበ አቅሊም ብቆት ብዝሐት ምንመ ኢትገብእ፣ ኪደት ቃኑን ትራፊክ እብ ብዝሐ ሰበት ልትረአ ሰዋጌን እግል ልትደገጎ አትፋቀዳ። እት ሙዲርየት ድባርዋ ተእሂል ተዋብ ደወርህ ወጀላል ጭገር ለደርሰው ሰብዓ ሸባባት ዲብ ዮም 26 ሰብተምበር ደሐረው። ለምን እዳራት ደዋይሕ መረብ፣ ገዛ ላምዛ ወምስላም ለመጸው ሬፍዐት ዓይላት ሸባባት 18 ተዋብ ደወርህ ናይ ክልኦት ወርሕ፣ 52 አንሳት የኒ ጀላል ጭገር ናይ ሰለስ ወርሕ ተእሂል ነስአው ቶም። ሙዲር ለሙዲርየት አሰይድ ፍረወንጌል ተክለሃይማኖት እተ ለአስመዐ ከሊመት፣ ሀደፍ ለተእሂል ሸባባት ምህነት እንደ ከስበው እተይ እቅትሳዶም እግል ለአድምኖ ሰበት ቱ፣ እበ ከስበው ምህነት ዲብ አስንዮት ድዋሮም ወአጥፍሖት መናበረቶም እግል ልክደሞ እንደ አትፋቀዳ፣ መዓወነት እዳረት ክምሰል ለኢትትፈንተዮም አከደ እግሎም። ለተሌ አክባር ካርጅ ቱ። ፖሊስ ናይጄርያ እባ ለወደዋ ሐምለት አምን ዲብ መዲነት ካዱና ዲብ ሐተ መድረሰት ናይ ድያነት ለትብል ስም ሐሰት ለተሀየበቱ መብነ፣ አስክ ውላድ 5 ሰነት አጀኒት ለብእቶም ዝያድ 300 ውላድ ስጁናም ክምሰል ጸንሐዎም ተሐበራ። ለእብ ሰለስል እንደ ተአሰረው፣ ዲብ ቀበት ባባት ሐጺን እቡ ለትደበአው ቁረፍ ለትረከበው አንፋር ናይ ጀራይም ወዝባጥ አሻይር ዲብ መቅጠኖም ክምሰል ልትረአ ዔማታት አክባር ሸርሐያ። ለስጁናም ምን ለትፈናተ አድዋራት ናይጄርያ ወምን ግዋረ ድወል ማሊ፣ ቡርኪና ፋሶ ወጋና ለመጽአው ክምሰልቶም ሀይአት ፖሊስ መዲነት ካዱና ሸርሐው። ዲበ ብና ሙደርሲን እንደ ትበህለው ሸቁ ለዐለው ሰብዕ ነፈር ዲበ ቀይድ ክምሰል አተው፣ ዲበ ጀሪመት እደ ለዐለት እግሎም እግል ልትረከቦ ህዬኒ ዐመልየት ገብእ ክምሰል ህሌት ሀይአት አምን ናይጄርያ ሕቡራም ህለው። እብ አሳስ ዔማታት አክባር ገሌ ምነ አጀኒት ናይ ጠቢዐት ተቅይር እግል ለአምጽኦ እንደ ትበህለው እብ ዓኢላቶም ዲበ እብ ስም መድረሰት ለሸቀ መብነ ለትለአከው ቶም። ለአጀኒት ዓኢላቶም አው አቃርቦም አስክ ልትረከቦ ዲብ ናይ ዶሉ መርከዝ እግል ልጽንሖ ክምሰልቱ ትሸርሐ። እት ግንራሪብ ሰማን ውላየት ብራዚል አስክ እለ ምን አያ ክምሰል ትበገሰ ለኢተአመረ ክስሐ ፔትሮል ሱዱፍ ክምሰል ሀላ፣ ሀይአት ለዐድ እንደ ዘክረ ዔማታት አክባር ዮም 28 ሰፕተምበር ሻርሐት ህለያ። እብ አሳስ ሀይአት ሕፍዘት ድዋር ብራዚል፣ እብ ዛህረት ዝያድ 3000 ኪሎ ሜትር ግንራሪብ ቅብለት ምፍጋር ጸሓይ ደጋበት እቱ ክምሰል ህሌት፣ ለበዝሐ ክፋል ህዬኒ እብ ቤትሮል ለትገልበበ ስራይር ወጋብሌ እብ ሞጅ ዲብ ግንራሪብ ክምሰል ትረከበው ተአመረ። ቅብለት ምፍጋር ጸሓይ ብራዚል አካናት ሲያሐት፣ ፈናድቅ ወመራክዝ ሲያሒን ለብእቱ ሰበት ቱ፣ ለሱዱፍ ሀላ ክስሐ ዲብ ለሐጭረ ወክድ ሐን መራቀበት ሐቆ ያታ ዲብ መጃል ሲያሐት ለዐድ እብ ቀሊል ለኢልትዋገም ተእሲር እቅትሳድ እግል ልሳድፍ ክምሰልቱ እሙር ሀላ። ዲብ ግንራሪብ በሐር ብራዚል ለትመደደ መአሰሳት ተዕዲን ቤትሮል ምንመ ሀላ፣ ሀይአት ለዐድ ላኪን ለክስሐ ምነን ለመጽአ ክምሰል ኢኮን ለሐብሮ ህለው። ዲበ ድዋራት ለትቀደመ ናይ ተዕዲን ቤትሮል መራክዝ ዲብ ቬንዙዌላ ወከሊጅ ሜክሲኮ ምንመ ሀላ፣ ምኑ ለትበገሰ እግል ልግበእ ለቀድር ክስሐ ወክስሐ ናይ ፔትሮል ክምሰል አለቡ ልትአመር። እብለ ህዬኒ ሀይአት ብራዚል ለሰበብ እግል ለአምሮ ተሐዲ ሱዱፎም ክምሰል ሀላ ተአመረ። ረኢስ ዒራቅ ዐብዱልመህዲ ዐዱ ምስል ሱርያ ለባቱ ከጥ ሕዱድ ቃይም ምና ለትመጽእ አትኒን 30 ሰፕተምበር እግል ሐረከት ሸዐብ ወብዳዐት እብ ሐዲስ እግል ልትከሰት አዋምር ሓለፈ። እላ እብ ሕኩመት ዒራቅ ለትነስአት ምስዳር ተአምርታ ናይላ ፍንገ ሕኩመት ክልኤ ለጀሃት ዲብ ሰነ መጽእ ለህሌት ዕላቀት ክምሰልቱ ተቃሪር ዲብ ለሐብሮ፣ ናይ ትጃረት ከደማት እግል ልትቀደም ወዲብ አደቀቦት ዕላቀት ዶር ዐቢ ክምሰልቡ ለመንጠቀት ምን ቅሩብ ለደሉ መሐልሊን ለአፍህሞ። ሰማን ሰነት ዲበ ለአዶራ ደግሽ ሱርያ፣ ጄሽ ሕኩመት እደ ዛይደት ራክብ እተ ህላ ኢነት፣ ለዐድ ዲብ ተጀሙዕ ድወል ዐረብ እብ ሐዲስ እግል ትትሓበር፣ ዒራቅ ዲብ አንፋር ጠለብ ክምሰል ቀደመት ልትአመር። ሐድ 300 ኪሎ ሜትር ሙዳቅ ምን መዲነት በግዳድ፣ ዲብ ሕዱድ ክልኤ ለደውለት ለህሌት መዲነት ቃይም ናይ ዒራቅ፣ ሐሽም ዳዕሽ ናይ ደንጎባ ሳትሩ ለበና እታ ክምሰልታ ተቃሪር ዲብ ለሐብሮ፣ ቅዋት ሕኩመት ዒራቅ ዲብ ወርሕ ኖቨምበር ሰነት 2017 ሐረረዋ። ቀደም እላ ለከጥ እግል ከደማት ሕኩመት ወዐስከርየት ሌጠ ክሱት ክምሰል ጸንሐ ተቃሪር ለአፍህሞ። መትከሰት ለከጥ እግል ሐሽም ዳዕሽ አርድየት እግል ኢለአጥፍሕ ለመንጠቀት ለደሉ መሐልሊን ፈርሀቶም ሸርሖ ጸንሐም ቶም። ሓይሳም ወሓይሳት መተቅብለት አክባር ዲብለ ተመ።